မဆာချင်ကျောင်း သားသမီးတို့ ဒီမနက် အစပြုတဲ့အချိန်ကနေ စပြီးတော့ အဖတွေ ဒီနေ့ ဒီမှာ ပြီးတော့ ပြင်ဆင်ထားတဲ့နေရာကိုလည်း ရောက်ရှိလာနိုင်ရတော့ အခွင့်ကို ရှင် ပို့ဆောင်ပေးတဲ့အတွက် အထူးပဲ ကျေးဇူးတင်တယ် အဖဘုရား။ ဒီအစီအစဉ်က သားသမီးတို့ လွန်လေပြီးတဲ့လ 2 လကျော်ကတည်းက သားသမီးတို့ အစီအစဉ် ပြုလုပ်ထားတာ ဖြစ်ပါတယ် အဖဘုရား။ ဒီနေ့ကို ရှင် အဖဘုရား သားသမီးတို့ရဲ့ အစီအစဉ်ကို နားညောင်းပြီးတော့ အဖဘုရား အခုဒီနေ့ လုပ်ဆောင်ရတဲ့ အခွင့်ကို ရှင် လုပ်ဆောင်နိုင်ရတဲ့ အခွင့်ကို ပို့ဆောင်ပေးတဲ့အတွက် ကျေးဇူးတင်တယ်။ ဒီနေ့ သားသမီးတို့ IKBC အသင်းတော်အနေနဲ့ အဖဘုရား သားသမီးတို့ တနေ့မှာ တစ်ခါပေါ့နော် အဖဘုရား သားသမီးတို့ အထူးသဖြင့် သားသမီးတို့ IKBC အသင်းတော်သားများ ပြန်လည် အနားယူခွင့် ယူနိုင်ရတော့ အခွင့်လည်း ကိုရှင် ပြင်ဆင်ပေးတဲ့အတွက် ကျေးဇူးတင်တယ် အဖဘုရား။ ဒီနေ့ သားသမီးတို့ လုပ်ဆောင်တဲ့အရာ တစ်ခုစီတိုင်းမှာ ကိုရှင် ဦးဆောင်တော်မူပါ။ သားသမီးတို့ လူရဲ့ ဆန္ဒတိုင်း စီးပွားရေး၊ ကျယ်ကျယ်လေး စီးပွားရေး။ ကောင်းကင်အောင်မည် ရှေ့နာဂတ်မှာ ချီးမွမ်းမည် ကိုယ်တော်ကောင်းမြတ်ကြောင်းကို။ ပြုံးပြုံးလေးဆိုပေးပါ၊ ပြုံးပြုံးလေး ဗိုက်ဆာတဲ့။ မိတ်ဆွေ ကျွန်တော်တို့ အမှတ်မှတ်နေ အိမ်ပတ်ဝန်းကျင်မှာ ချီးမွမ်းရတာ သိပ်မလွတ်လပ်ဘူး မိတ်ဆွေ။ ဒီနေရာမှာ ကြိုက်သလောက် အော်စား၊ ကြိုက်သလောက် ချီးမွမ်း မိတ်ဆွေ။ ဘုရားရှင်ဟာ ထူးတဲ့ဘုရားဖြစ်တယ်။ သင်ရဲ့ထာဝရအသက်ကို အာမခံပေးတဲ့ဘုရားဖြစ်တယ်။ သင်မတတ်နိုင်တဲ့အရာ၊ သင်မရုန်းထွက်နိုင်တဲ့ ကာယကံ၊ ဝစီကံ၊ မနောကံ၊ ကံတိုင်းနဲ့ ပြစ်မှားနေတဲ့အရာတွေအတွက် ဘုရားရှင်ဟာ လက်ဝါးကပ်တိုင်မှာ အသေခံခဲ့တယ်။ သင့်ရဲ့ကိုယ်စား သူအသေခံခဲ့တာဖြစ်တယ် မိတ်ဆွေ။ သင့်ကိုသိပ်ချစ်တာဖြစ်တယ်။ သင်အပြစ်ရှိစဉ်မှာပဲ ထိုဘုရားရှင်ဟာ သင့်ကိုချစ်တာဖြစ်တယ်။ သင့်ကိုမိခင်ရဲ့ဝမ်းထဲကနေ ထိုဘုရားဟာ သင့်ကိုသိမှတ်ပြီးသားဖြစ်တယ်။ ကမ္ဘာမသိမရှိခင်ကတည်းက သင့်ကိုသိမှတ်။ နောက်ဆုံး ကဲ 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 Okay. နောက်ဆုံးနော် ဘုရားရှင်ကို ချီးမွမ်းပါ။ Okay ရ နှစ်ယောက် နှစ်ယောက် နှစ်ယောက်နော်။ အတွဲမ အောင်မြင်ပြီ။ ယေရှုခရစ်တော်ရဲ့နာမတော်မှာ ကမွဲ တော စောကွန်က ရေအိုင်ကို ဖဲမ ရှက်ပြွေတဲ့ ဟိုလာတဲ့ကော နဲ့လူ ဝဲငိုင် စလော့ကြရာလူ ရေအိုင် နဲ့လူ အော် တဲ့ကော အဲ့ဒီမွဲ မွဲ မွဲတဲ့လူ ဝဲငိုင် မြေမုံကနာနဲ့ ထေခါ ပုဂ္ဂိုလ် မျိုးတူသာဝနာ အချက်မျိုးတူသာဝနာရတံကို ဒီနဲ့တံကို ငါရ အချက်မျိုးချာ ဒီ ယနာကို ငါ ဒဲတရာ မကလူပါဝါ ဒီမွန် ယော တဲ့ ကျေးဇူးတင်ပါတယ် ကျေးဇူးတင်ပါတယ် ဆိုတော့ လည်းနာ ညက်ချာဆုံး Anhte yan nu ni, kabaw kaba anhte mita su ni gaw, gara kaw na sa wa ni rai nga ai. Nye mying gaw Daku, Daku. Anhte wa ni gaw Indiana Police kaw na sa wa ai. Anhte ni gaw Ohio Dayton kaw na sa wa ni rai. Ngai gaw Mawa Labya kasha rai, shiga byin sau rawng nga rai, ndai gaw. နေအောင် အစားအသောက်က နေအောင် ငါချက်ချက်စားတော့ Ndai gaw, ni na ni group tau chan rai. Shi na mying gaw. Nye na mying gaw Hkalang Hkrit Hku nga, ngai gaw Madu Lamang sha re, dai ni na zawn na, Indianapolis hte ba, Nwa hpung sha ni hte rau hte zawn e hkum tsup lu jaw gai, chyeju kaba sai nga. Dai yin gaw, nye kasha. Hkawn Myet Mahtang. Makawp Mahtang i? Makawp Mahtang i? Makawp na mying gaw? Hkawn Mai. Hkawn Myet. Hkawn Myet. Dai gaw, Esther Lu Lu Seng da yaw. Chyeju kaba sai, ya na sawng i, ya sawng sawng. Anhte gaw, masum ning nga wa, kalang, lahtaw n lawm ga rai nga, ya ting ni gaw, bum de re, n chye na gaw, sa na hpung de de si. N taw tsaw re ni ma, anhte ya ting na i, she, na hpung gaw tsun hta le. Dai gaw sa mi, dai gaw de mi gaw grai sharawt taw nga sai. Pyaw taw, pyaw sha sha hkawng gaw, grai myit lawm ai nga, gara sa hti grai na, myit tet jaw ai le, i, tet jaw. Ya na zawn de, Indiana gaw, an nung hpe gaw yawng chye sa na re, ya na zawn gaw manam ni, gaw na sa wa ni, ya na mying gaw, langai gaw lamang masha re, ngai la da gaw jang maw, jang maw ni re ga, nang de gaw myi kasha gamja re, ya na zawn i, manaw manang ni hte yawng hkra, anhte ni Karai Kasang shaman chyeju de, bang na shani de, de zawn, yawng hkra, lu lawm na matu, yawng hpe, de zawn hpe hkum tsup ga, na, chyeju kaba sai. OKBC, Wunghpa Buga Hpung kaw na rai nga ga ai, ya ndai IKBC hta e, ndai shang lawm lu majaw, grai kabu ai, nanhte hte yu le, anhte Wunghpa bung ni mung, grai naw shakut ra ngu hpe mu mada ai, anhte ni mung masha n law rai timung, anhte ni mung hkum ngau dep shagu gaw, grai gaw shakut nga ga ai ngu, du dep na hkying ten hta mung, anhte Wunghpa ga de mung, naw wa chye marit ngu, ngai chyawm gaw dingrin jan re ngu, ndai gaw nye kahkri. Anhte IKBC ningbaw. Ndai gaw myit sha ma du re ngu. Ningbaw jan. Ndai gaw myit sha ma kaw din mai re. An nu gaw Wunghpa kaw na sa wa re ngu. Yawng hpe hkum tsup lu majaw grai chyeju dum ai, grai chyeju kaba sai. Grai yawng lahkawng hpe. Ngai na mying gaw. Ngai na mying gaw. Sala Chyu Naw nga wa ai. Ya ten hta shan yu taw nga. Ndai shan ni hpe ngai yup n hkrut na yu wa, shan zawn zawn n shadu taw nga ya ga hku. Ngai gaw ya, kyem da sa shabrang re. Nta du jang, Dinghku hte re. Atsawm shingla sala chyu naw nga ma. Lahpai Zau Doi re ai. Ngai na ya du chyawm me gaw, gulu lu lai ba la, di lu lu lai ba la wa rai nga ai. Ya nna, IKBC nawku hpung na karum shingtau ni hpe, gulu lu lai ba la, di lu lu lai ba la, dam dam mawm mawm rai nang de du wa wa rai nga ai. Chyeju kaba sai. Maryland na, Indiana ga de, jahkring mi du nga ten hta, nang buga hpung na, naw nang hte rau, shinggan outdoor de, trip yu wa ten hta, ndai gaw, awng mai, awng mai marit. Ya ngai, ngai wa ya ndai, lawm nang hte, ya ndai wa, shan yu ju nga re, ya yu ju ju nu dai rau, shan yu ju taw nga re nga ai. အင်္ဂလိပ်လိုပြော၊ အင်္ဂလိပ်လိုပြော။ ဗမာလိုပြော၊ ဗမာလို။ Hi. Hi, my name is Lisan, and I'm a girl. IKBC အသင်းတော်မှာ ပါဝင်နေတာ အခုလောက်ဆို 4 နှစ်၊ 3 နှစ်ကျော်ကျော်၊ 4 နှစ်လောက်ရှိပြီ။ Ngai na shaga mying gaw, re, zawn na na yawng hte hkrum tsup lu majaw, grai gawp ai. Ndai Indianapolis kaw du ai 5 ning rai sai, ya, Friday ni graduation day re. Ngai gaw ya Indiana, ngai gaw nga i, ngai na apartment nga i, wun hti nga i, ai. Okay. Lahpawt du la. Ngai na shaga mying gaw Luka Grai Sam re, class 3 hkawm kaw nga re. What gender? Where you come from? Malaysia. Are you a girl or boy? I'm going to graduate from grade. Ya, dai ni na zawn e, anhte ningbaw mung madu ni grai galaw e, grai pyaw ai. Baw gaw grai machyi gaw n kam sa rai nga ai, rai tim, hpa mi re ai ma ni e, shanhte na e, dai hku na woi sa ai gaw, shanhte na e, dai lamang yawng gaw e, shanhte a myit sin hta e, matsup mahpa ni ai sha le e, dai manaw manang ni hte mung, shanhte langai hte langai e, kanawn mazum ai lam e, lu galaw gaw Karai Kasang a chyeju re. Rai nna, anu wa ni gaw marai mali re, uma ma hkan nau mali yawng du sa ai ngu na shachyen ba sai ya, yawng, IKBC nawku hpung masha ni rau ning re na, ndai outside, outdoor de pyaw hkawm ai nawku hpung masha yawng hpe chyeju dum hku re. Ngai na mying gaw, shaga mying gaw, mying hkawng nga ai, Changdang La Ring mung nga ma ai, Awng La mung nga ma ai, ang hku na anhte nang yawng hpe grai chyeju kaba sai ngu tsun mayu ai, ndai kaw na chyeju kaba sai. Ngai gaw, ngai na mying gaw Gyum Naw re, dai gaw, anaw anaw nga Gyum Naw re, ngai na hpang gaw sha re. Ngai gaw Kuthkai, Tsamung Kuthkai kaw na re. Dai kaw du ai gaw 4 ning jan sai. Anu wa ni rai masum le, dai ni gaw ngai Karai Kasang chyeju hpe shakawn ai. အားလုံးကို ကျေးဇူးဆိုရာ ပတ မုဆိုး ရှမန် ကျေးဇူးရ ချောင်းခိနာ နာနဲ့ ချရေချို ဂုဏ်ပြု ဂုဏ်စုံရဲ့ ချရေချို ဒီခု ကပ်စံမူရငါ ချရေချို အလမော ကပ်စံမူ ချရေချို မွဲ မွဲ ကျောင်းဆောင် ခု ကပ်စံမူရ ချရေချို ဒီခု ကပ် ကပ်ရဲ မုဆိုး ကျေးဇူးရ ချောင်းခိနာ ငွာ စတန်းနောင်းငါဒါ စတန်းချုံညေကငါမငါ မမယုံဖွာ မြေငါဒါ ယိုရာမငါ တင်စောမူက စနမငါ ဇော်လင်းထွန်းက Amyu gaw Tang Bau sha re ai, shaga mying gaw Seng San nga ai, ya ten hta IKBC kaw nga let, Indianapolis kaw nga let, IKBC a ramma ningbaw lik hkam hpe hkam la taw ai shayi sha re ai, nu wa hpunau ni daw ang ai hku shachyen shaga la ya rit, chyeju kaba sai. Shaga mying gaw Ying Bawm re ai. Ya IKBC kaw, na Indianapolis kaw du ai hte IKBC kaw amnawm law ai re ai. IKBC kaw du ai. 2 ning rai wa sai, ramma gaw Shanglawm taw ai, dai hku ma Shanglawm, hkawhkang jaw ya ai Karai Kasang hpe ma grai chyeju dum ai. Dai hta n-ga e, ndai gaw, mungdan gaw du nga yang, ndai gaw na Jawng High School tau nga ai, ndai ning hta high school graduation ngu na re ai, high school ngu na re ai, hpang shaning hta university sa na re ai, chyeju kaba sai. Ngwipyaw shani rai u ga law, ngai na mying gaw Ra re ai, anu wa ni ya na gaw, anu wa ni masum sa re ai, ngai gaw Indianapolis IKBC nawku hpung na re ai, ngai na amyu mying gaw Marip rai nga ai. Chyeju kaba sai. Thank you. ဒါပေမဲ့ ကျွန်တော်ရဲ့မိခင်ကိုလည်း ကျွန်တော်ရဲ့အသက်တာကိုနော် ကျွန်တော်ခရစ်ယာန်ဘာကြောင့်ဖြစ်လာလဲဆိုတာကို ကျွန်တော်ရဲ့မိခင်ကိုလည်း သိသွားစေချင်တယ်လို့။ ပထမဆုံးအနေနဲ့ ကျွန်တော်ဘုရားရှင်ရဲ့နာမည်ကိုချီးမွမ်းပါတယ်လို့။ ကျွန်တော်ခရစ်ယာန်အသက်တာဖြစ်လာတာက ကျွန်တော်မလေးရှားမှာ ကျွန်တော်အမျိုးသမီးနဲ့ မိခင်ပေါ့နော်။ အရင်တော့လည်း ကျွန်တော်သက်သေခံဖူးပါတယ်၊ တခြားလူတွေလည်းသိပါတယ်။ ကျွန်တော် တချို့ကျတော့လည်း ထင်ချင်ထင်မယ်၊ ကျွန်တော်ကချင်မကိုယူချင်လို့ ခရစ်ယာန်အသက်တာကိုဝင်တယ်ပေါ့နော်၊ အဲ့လိုမျိုး။ ဒါပေမဲ့ အစတော့ဟုတ်ပါတယ်၊ ကျွန်တော်အစတော့ ကျွန်တော်သူ့ကိုလည်းချစ်လို့ ကျွန်တော် ဘယ်လိုလဲ ခရစ်ယာန်အသက်တာမပြောင်းဘူးဆိုရင်လည်း ဟိုဟာ ယူလို့မရဘူးလေ။ ဒါနဲ့ ကျွန်တော် ဒီဟာလို့ ကျွန်တော်အားလည်း ဒီအလုပ်က ကချင်သူငယ်ချင်းတွေမေးတယ်ပေါ့နော်၊ မင်းတို့ခရစ်ယာန်ကဘယ်လိုလဲပေါ့နော်၊ မင်းတို့ကချင်တွေက ဒီလိုပဲ အမျိုးသမီးကိုယူမှ ခရစ်ယာန်အသက်တာကိုပြောင်းလာဆိုတော့ တော့မေးကြည့်စုံစမ်းတဲ့ အဲ့နဲ့ ဟုတ်တယ်ပေါ့၊ ဟုတ်တယ်ဆိုတော့ okay လို့ ကျွန်တော်အမျိုးသမီးနဲ့ ကျွန်တော် သူကလည်း နှစ်ခြင်းခံခိုင်းတယ်ပေါ့။ အဲ့နဲ့ ကျွန်တော် ဆရာမဝင်းဒီ ဆရာမဗရန်တို့နဲ့ ဆရာတို့က ကျွန်တော်ပေါ့နော် နှစ်ခြင်းခံဖို့အတွက် သူတို့လုပ်ဆောင်ပေးခဲ့တယ်။ နောက်ပြီး ကျွန်တော်လည်းစိုးရိမ်တာ ကျွန်တော်မိဘတွေကို ကျွန်တော်ဘာသာပြောင်းသွားလို့ ကျွန်တော် နောက်ပြီး ကျွန်တော်အမျိုးသမီးကိုယူမဲ့အချိန်ပေါ့နော် ကျွန်တော်ဖုန်းဆက်လို့ ဖုန်း ဘုရားသခင်က ကျွန်တော်ကိုလမ်းပြပို့ဆောင်ပေးနေတာ တစ်ခုပြီးတစ်ခုပေါ့နော် ကျွန်တော်ရဲ့အသက်တာကို။ ဒါပေမဲ့ မိဘတွေလည်း ချစ်ချစ်လို့နဲ့ သူတို့လည်း ကျွန်တော်ဘာမှမပြောခဲ့ပေါ့နော်။ ဟို အမျိုးသမီးကို မြစ်ကြီးနားအထိလည်း လာ ဟို တောင်းပေးနိုင်ခဲ့တဲ့အထိပေါ့ ဘုရားရှင်က လမ်းပြပို့ဆောင်ပေးတာကို ကျွန်တော်ခံစားမိပါတယ်လို့။ တဖြည်းဖြည်းနဲ့ အဲ့ဒါ ကျွန်တော်တို့ဒီမှာ တဖြည်းဖြည်းနဲ့ပေါ့နော် ကျွန်တော်မိသားစုဘဝလေးကို အဲ့မှာ ဘုရားသခင်က လမ်းပြ လမ်းပြရင်းနဲ့ အခု အမေရိကန်နိုင်ငံကိုရောက်လာပြီး ကျွန်တော်မှာ အခု ကလေးနှစ်ယောက်လည်းရှိတယ်ပေါ့နော်။ တဖြည်းဖြည်းနဲ့ ကျွန်တော်လမ်းပြပို့ဆောင်ပေးခဲ့တဲ့အတွက် ကျွန်တော်ရဲ့အသက်တာကိုလည်း ပြောင်းလဲ ခုချိန်ထိပေါ့နော် ပြောင်းလဲပေးနိုင်ခဲ့။ အရင်တော့ ကျွန်တော်အသက်တာမှာဆိုရင် ကျွန်တော်မိခင်အသိဆုံးမှာ မိဘတွေ အရမ်းစိတ်ဆင်းရဲခဲ့ရတယ်။ ကျွန်တော် ဟုတ်လား အများကြီး ကျွန်တော်လုပ်ဆောင်ခဲ့တဲ့အရာတွေ ဘယ်လိုပြောမလဲ လောင်းကစားတွေလုပ်တယ်၊ ပိုက်ဆံမရှိတဲ့အချိန်မှာ မိဘတွေအနောက်ကနေ ဟုတ်လား လိုက်ပြီးတော့ ဟို ဘယ်လိုပြောမလဲ လိုက်ပေးဆပ်ပေးနေရတာပေါ့နော်။ အရမ်းစိတ်ဆင်းရဲခဲ့ရတယ်နော်။ အလုပ်လုပ်ရင်လည်း ဘာတစ်ခုမှအဆင်မပြေခဲ့ဘူး၊ အများကြီးရှိတယ်။ ဒါပေမဲ့ အခုချိန်မှာတော့ ကျွန်တော်ရဲ့အသက်တာ ဘယ်လိုပြောမလဲ အကောင်းဆုံးကိုဖြစ်နေပြီလို့လည်း ကျွန်တော်ယုံကြည်တယ်။ ဒါဘုရားသခင်ရဲ့ကျေးဇူးတော်သက်သက်ကြောင့်ပါလို့။ ကျွန်တော်အရင်တုန်းကဆိုရင် သောက်စားတယ် ဟုတ်လား။ အခုချိန်မှာ ကျွန်တော်မှာ သောက်စားမှုဆိုတာ ဘာမှတော့မရှိခဲ့ဘူး။ အခုဆေးလိပ် ကျွန်တော်တရားဝလာတွေသိပါတယ်။ ကျွန်တော်သက်သေ ကျွန်တော်ဝလာအစည်းအဝေးမှာ သက်သေခံခဲ့တယ်။ ကျွန်တော်ဆေးလိပ်သောက်ချိန်မှာ ကျွန်တော်ဖြတ်ချင်တယ် ဟုတ်လား။ ကျွန်တော်ဆုတောင်းပေးကြပါလို့ တဖြည်းဖြည်းနဲ့ပေါ့နော် ကျွန်တော်ရဲ့အသက်တာကို ပြောင်းလဲဖို့အတွက် ဒါဘုရားသခင်က ကျွန်တော်ကို အကောင်းဆုံးကို ပို့ဆောင်ပေးခဲ့ပါတယ်လို့။ ကျွန်တော်အခုချိန်မှာ ဖြတ်နိုင်ဖို့ အခွင့်အရေးတွေ ကျွန်တော်မှာရှိသွားပြီပေါ့နော်။ ကျွန်တော်အခုချိန်မှာ ဘာမှကျွန်တော်မှာ မကောင်းတဲ့အရာတစ်ခုမှမရှိတော့ဘူးဆိုတာကို ကျွန်တော်အနည်းငယ်သက်သေကဒါ ဘုရားသခင်ရဲ့ကျေးဇူးတော်သက်သက်ကြောင့်ပါလို့။ ဘယ်လိုလဲ အခုဆိုရင်လည်း ကျွန်တော်မိဘတွေ ဒီနေရာကိုရောက်ရှိခဲ့တယ်။ ကျွန်တော်မှာ ပိုက်ဆံရှိလို့ ကျွန်တော်ခေါ်နိုင်ခဲ့တာမဟုတ်ဘူး။ ဘုရားသခင်က ကျွန်တော်ကိုခွန်အားတွေပေးတယ်။ ကျန်းမာရေး ကျန်းမာခွင့်ကိုပေးတယ်။ ကျွန်တော်ကျန်းမာလို့ ကျွန်တော်အလုပ်လုပ်နိုင်တယ်။ ကျွန်တော်ပိုက်ဆံစုနိုင်တယ်။ ကျွန်တော်မိဘတွေကို ကျွန်တော်ဒီနေရာခေါ်နိုင်တယ်။ ဒါကျွန်တော်မှာ ဘာစွမ်းအားမှမရှိဘူး။ ဘုရားသခင်ရဲ့ကျေးဇူးတော်သက်သက်ကြောင့်ပဲ။ အဲ့တော့ ကျွန်တော်ဒီကညီကိုတွေကိုလည်း ကျွန်တော်ခွန်အားပေးချင်တာ၊ ဘာမှအားမငယ်နဲ့ ကိုယ့်ရဲ့မိဘတွေကို ကိုခေါ်ချင်တယ်။ ဘုရားသခင်ထဲမှာဆုတောင်းပါ။ ဘုရားသခင်အားလုံးကိုပေးနိုင်တဲ့အစွမ်းရှိပါတယ် ဟုတ်လား။ ကို ဘယ်လိုပြောမလဲ ငါခေါ်ချင်တယ်၊ ငါပိုက်ဆံမရှိလို့ မခေါ်နိုင်ဘူးဆို စိတ်မထားပါနဲ့။ ဘုရားသခင်က ဘုရားညီကိုတွေကိုပေးပါလိမ့်မယ်လို့။ အခုကျွန်တော်ခေါ်ချင်တာ ကျွန်တော်ရဲ့မိဘ အဖေအမေ၊ ဒါပေမဲ့ ကျွန်တော်အဖေကတော့ မရှိတော့ဘူးနော်။ အဖေက အခုချိန်မှာ ကျွန်တော်တို့ဘဝနေ ကြားချင်လည်းကြားမှာပါ။ Mom, Mom, this is my power. ကျွန်တော်ဖေဆုံးတာ 2 နှစ်၊ ဒါပေမဲ့ ကျွန်တော်အခုချိန်ထိ မမေ့သေးဘူး။ ဖေဆုံးသွားချိန်မှာ ကျွန်တော်မပြန်နိုင်တဲ့အတွက် ကျွန်တော်အခုချိန်ထိ ဒီမှာလည်း သားတစ်ယောက်ဖြစ်ဖို့အတွက် အများကိုလိုချင်တယ်။ ဒါပေမဲ့ အခုချိန်မှာ ကျွန်တော် ဒီလိုအသက်တာမှာနေနေတဲ့အချိန်မှာ ကျွန်တော်ဖေမမြင်ရဘူး။ ဒါပေမဲ့ ကျွန်တော်ဖေ တနေရာနေ ဒီကိုရောက်လာတယ်။ ဒါ ဒီကညီကိုလေးရောက်စီတယ်လေ။ ကိုမိဘတွေအတွက် ဘာမှအားမငယ်နဲ့ ဟလား။ ဘုရားသခင်ရှိတယ်လို့။ ဘုရားသခင် အကောင်းဆုံးကို ပြင်ဆင်ပေးပါလိမ့်မယ်ဆိုတာကိုပဲ ကျွန်တော် နိုင်ငံသက်သေခံရင်းနဲ့ ကျွန်တော်ရဲ့ ဘဝသက်တာကို ဘုရားသခင် ကောင်းမြတ်ကြောင်းနဲ့ သက်သေခံနိုင်ခွင့် ပြင်ဆင်ပေးတဲ့ အထူးပဲ ကျေးဇူးတင်ပါတယ်လို့ နားဆင်နေရောက်စီတိုင်းကိုလည်း ဘုရားသခင် ကောင်းချီးပေးပါစေ။ အာမင်။ ကောင်းမြတ်ခြင်းအကြောင်းကို သက်သေခံခိုင်းတဲ့အခါမှာ ကျမက ငြင်းလိုက်မယ်ဆိုရင်တော့ ကျမ ဘုရားသခင်ကို ငြင်းတာနဲ့ အတူတူပဲဆို ကျမ ခံယူလိုက်တဲ့အခါမှာ ကျမ အဘိုးကို ပြောတယ်နော်။ ဘောလို့ရတယ်လို့ ကျမ သက်သေခံမယ်လို့။ ဘောက ပြောတယ် ကျမကို မာလို့လည်း ရတယ်လို့ ပြောတယ်။ ဒီကြောင့်ပေါ့နော် ကျမ မာလို့လည်း သက်သေခံမယ်လို့။ ရှေးဦးစွာ IKBC ပေါ့နော် IKBC မှာ ပါဝင်တဲ့ များ ဒီသားများတွေက ကျမကို သက်သေခံခွင့်ပေးတဲ့အတွက်ကြောင့်မို့လို့ အထူးပဲ ကျေးဇူးတင်ပါတယ်လို့။ ရှေးဦးစွာ ကျမ သက်သေခံချင်တဲ့အရာတွေ အများများတယ်ပေါ့နော်။ ဒါပေမဲ့ ကျမ အနည်းငယ်ပဲ သက်သေခံပါမယ်။ ဘာလို့လဲဆိုတော့ ကျမဟာ ငယ်ကလေးကနေ အဖေနဲ့အမေက မကွဲဘူး၊ မကွဲပေမဲ့လည်း အဖေနဲ့အမေက ခွဲသွားတယ်ပေါ့နော်။ ခွဲသွားတဲ့အခါမှာ ကျမက အမေနဲ့နေပါတယ်လို့။ အမေနဲ့နေတဲ့အခါမှာ ကျမတို့ မောင်နှမ ငါးယောက်ရှိပါတယ်။ ကျမက အကြီးဆုံးဖြစ်ပါတယ်။ အမေက တရုတ်ဖြစ်တဲ့အတွက်ကြောင့်မို့ ကျမတို့က ဗုဒ္ဓဘာသာကိုးကွယ်တယ်ပေါ့နော်။ ဗုဒ္ဓဘာသာကိုးကွယ်တယ်၊ နတ်တွေကိုးကွယ်တယ်။ ဒါပေမဲ့ ကျမတို့ နွေရာသီကျောင်းပိတ်ပြီဆိုရင် ကျမက အဖွားအိမ် အမြဲသွားတယ်။ အဖွားက ဝရှောင်မှာနေတဲ့အတွက်ကြောင့်မို့ ကျမ ဝရှောင်ကို သွားပြီဆိုရင် အဲ့မှာ ကချင်တွေနဲ့ သူတို့ပြောတာပဲ ဒီထောင်ကျုံကျောင်းဆိုတာနေပြီးနော် အဲ့ဒါတက်ရပါတယ်လို့။ အဲ့မှာ အမြဲတမ်းသွားတက်တယ်။ ကျမ လေးငါးတန်းအထိ ကျမ နွေရာသီရောက်တိုင်းရောက်တိုင်း ကျမ အဖွားအိမ်ပြန်တယ်။ အမေပို့ပေးတယ်ပေါ့နော်။ အမေပို့ပေးတယ်၊ အဖွားအိမ်ပြန်တယ်။ အဲ့လိုမျိုးတွေ ကျောင်းတွေတက်တယ်။ အဲ့မှာ ဘုရားအကြောင်းတွေ နည်းနည်းပါးပါး ကြားဖူးတယ်ပေါ့နော်။ အဲ့လိုမျိုး မောရှေတို့အကြောင်းတွေ ဘာတွေညာ အဲ့လိုမျိုးမှ နည်းနည်းပါးပါး ကြားဖူးတယ်။ ဒါပေမဲ့ ငါးတန်းနောက်ပိုင်းမှာတော့ အဲ့ဒီဘက်ကို အမေက မသွားခိုင်းတော့ဘူး။ ဘာဖြစ်လို့လဲဆိုတော့ အဲ့မှာ စုဆောင်းရေးတွေ အများများတဲ့အခါမှာ ကျမ နည်းနည်းအပြင်ဖြစ်လာတဲ့အခါမှာ ကျမ အဖွားတို့ဆီ ကျမ မသွားတော့ပါဘူးလို့။ အဲ့အခါမှာ ကျမ တကယ်ပဲ အမေရဲ့လက်အောက်မှာပဲပေါ့နော်၊ အမေရဲ့ သွန်သင်ဆုံးမမှုအောက်မှာပဲ ကျမက ဗုဒ္ဓဘာသာအတိုင်း ကျမ ကြီးထွားလာခဲ့ပါတယ်။ ဒီအသက် 19 နှစ်မှာပေါ့နော်။ Kaba i, ning re kaw nanhte ndai IKBC numsha kaji kaba ni, myit hkrum ai hte mu lu majaw grai n-gun lu ai, nanhte ya ndai kaw gaw, masha uhpung uhpung mung grai law i, dai hta grai law hta n-ga, nanhte yawng marai langai mi saw nga hte maren yawng dai hku kaning re lamu marang, grai kasi ai marang htu ai rai timung, nanhte hku na hpung ding yet ma kaji ni kaw na hkawt yawng kabu gara sa shang lawm ai hpe mu lu majaw, grai n-gun lu hku re. Ya ngai hku na gaw nanhte hte hte grau chye na re, rai timung, nga ngai hta hka ra ngu hku na, ya nanhte ndai kaw gaw, anhte gaw grai tsan ai kanu mungdan kaw na du sa wa hte maren, ya ndai nawku hpung gaw tinang na kaji kawa, kanu kawa ni a makam hkinhtawng hpe dagraw ai nawku hpung re ai a majaw, lam shagu hta e byin mai yang gaw, tinang na buga de mung galoi shagu tinang myit dum let akyu hpyi n-gun ta ting ma, galaw shangun mayu ai i, dai hta n-ga tinang na kashu kasha ni hte rai timung, ya ndai kaw gaw, jawng lung sai kaw na wa ma ni gaw English ga n chye na gaw n tsang ra le i, dai re majaw tinang na dum nta kaw gaw byin mai daram tinang na kashu kasha ni hpe Jinghpaw ga ga ga, tinang na amyu lu sai ga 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 ngu htet mayu hku re. Bai na ndai shachyen shaga lam hte seng na ma i, byin mai ram gaw tinang ndai ma ni hpe kagu ang ai hpe kagu hku, shachyen shaga hku hkau ang ai hpe hkau hku, mying gra gra ngu gaw, anhte Jinghpaw Wunpawng gaw grai naw sai rai nga i, dai re majaw tinang kaning ang ai hpe kaning, gamoi ang ai hpe gamoi hku na, ya kaw na shachyen shaga yang she grau hkap hkrup na re ngu. Rai nna e, nang kaw nga ai kanu kawa ni, hpu kanau ni, kashu kasha ni, ya na zawn du dep na hkying ten hta rai timung, yawng sha myit hkrum ai hte gumdin gumdin na hte sa wa ga ngu, ya gaw nang hkoi nang sha, manga sha, lam shagu hta e myit hkrum ai madat hte, gumhkying gumdin na lam shagu hta bawng ring galu kaba sa wa ga ngu, grau nna htet dat wu gaw, anhte htung ndai len hpe n tat ga, lam shagu hta ndai hpe gaw nambat langai hku na tawn nna, hkying shaga lam, myu shanawt ai lam, nawku lam hta rai timung, byin mai ram gaw, i tinang na amyu ga hte law malawng hkawn mangwi kaw na hkawt rai timung le, amyu tinang amyu ga, amyu lu sai hpaw pa e, ndai hpe she law malawng dung tawn ga ngu na, ngai gaw ndai hte tsun shaga mayu hku re. နှစ်စဉ်နှစ်တိုင်း လုပ်နေတဲ့အရာပေါ့လေနော်။ မလုပ်မနေရတော့ မဟုတ်ဘူး။ ဒါပေမဲ့ ကျွန်တော်လုပ်နေရ လုပ်ဖို့အသင့်တော်ဆုံးအချိန် Memorial Day တစ်နေ့ပဲ ရှိတယ်ပေါ့လေနော်။ ဒီအချိန်မှာ Ohio က ကျွန်တော်အမတွေ၊ ကျွန်တော်အကိုတွေ၊ ကျွန်တော်တူ တူမတွေ လာနိုင်တယ်လို့၊ Omaha လည်း လူတွေလည်း ပါဝင်ပြီးတော့မှ ကျေးဇူးတော် အတူတကွ ဒီနေရာမှာ ချီးမွမ်းခွင့်ရတဲ့အတွက်ကြောင့်မို့ ဘုရားသခင်ရဲ့ ကျေးဇူးတော်ကို နံပါတ် ပထမဆုံးအနေနဲ့ ကျေးဇူးတင်တယ်။ ပြီးတော့မှ ဒုတိယအချက်က ဘာလဲဆိုရင် တစ်ခါကျရင် ကျွန်တော်တို့က မလိုအပ်ဘူးလို့ ထင်တယ်လေနော်။ ဒါပေမဲ့ ကျွန်တော်တို့ အသင်းတော်မှာ တနင်္ဂနွေနေ့တိုင်း ကျွန်တော်တို့ဆီမှာ ဘုရားဝတ်ပြုဖို့ ရှိတယ်။ ပြီးရင် ဗုဒ္ဓဟူးနေ့မှာ ကျွန်တော်တို့ home cell ရှိတယ်။ ပြီးရင် ဝလာဖောင်ရှိတယ်၊ နုနုဖောင်ရှိတယ်။ ဒါပေမဲ့ အဲ့ဒီအချိန်က ကျွန်တော်တို့ အချင်းချင်းတွေ့ဆုံဖို့ အရမ်းခက်ခဲတယ်။ ဆိုတော့ ဒီနေ့ဒီအချိန်မှာ Thanksgiving ရယ်၊ Easter Sunday ရယ်၊ Christmas အချိန်မှာက ဒါ ကျွန်တော်တို့ ဒီအချိန် သက်သက်ဆိုပြီးတော့ specific အနေနဲ့ အချိန်ရှိတဲ့ကြောင့် ကျွန်တော်တို့ အခုလို ဆုံဖို့ဆို မလွယ်ဘူး။ ဒါပေမဲ့ ဒီ Memorial Day မှာ ကျွန်တော်တို့ အခုလို ဆုံတွေ့ခွင့်ရတယ်။ အရင်နှစ်တုန်းကလည်း ကျွန်တော်တို့ လုပ်ခဲ့ကြတယ်။ အခု ဒီနှစ်လည်း ကျွန်တော်တို့ ဖြစ်နိုင်သလို လုပ်ခဲ့တယ်။ နောက်နှစ်အချိန်မှာလည်း တကယ်လို့ ကျွန်တော်တို့ မပါဝင်ခဲ့ရင်လည်းပဲ ကျွန်တော်တို့ရဲ့ နောက်လာမဲ့ ကော်မတီ လူပေါ်တွေ ပြန်လုပ်သွားရမယ့် အရာတွေ ဆိုတော့လေနော်။ ဒီအချိန်တစ်ချိန် ကျွန်တော်တို့အားလုံး ကျွန်တော်တို့ ဆုံတွေ့နိုင်တယ်၊ ကျွန်တော်တို့ sharing လုပ်နိုင်တယ်၊ ကျွန်တော်တို့ရဲ့ အတွေ့အကြုံတွေ ရှင်းပြနိုင်တဲ့ အချိန်ဆိုတာ ဒီလိုအချိန်မှာပဲ။ နောက်ပြီးတော့မှ အထူးသဖြင့် ကျွန်တော် ဘုရားရှင်ကျေးဇူးတော် ချီးမွမ်းချင်တာ ဘာလဲဆိုရင် ရာသီဥတု လွန်ခဲ့တဲ့ နှစ်ပတ်လောက် သုံးပတ်လောက်ကတည်းကနေ တချို့လည်းပြောတယ် မိုးရွာမယ် ဘာညာပေါ့လေနော်။ ကြည့်လိုက်တိုင်းမှာလည်း မိုးရွာဖို့ပဲ။ ဒီမနက်လည်း ကျွန်တော် 5 နာရီခွဲ ကျွန်တော် အလုပ် ဆူချီတက်လုပ်ရမယ်ဆိုတော့ 5 နာရီထပြီး ကြည့်လိုက်တယ်၊ မိုးရွာနိုင်တယ်။ သွားပြီးတော့ ကျွန်တော် အိမ်ပြင်ထွက်လိုက်တော့ မိုးရွာနေပြီ ခါလို့။ ဟိုတခါကျ တချို့တွေက ပြောတာပေါ့နော်၊ မိုးရွာတယ် မသွားဘူး ဘာညာနဲ့ ပြောတဲ့ဟာ ရှိတယ်နော်။ ဒါပေမဲ့ ကားမောင်းနေ ကျွန်တော် ဆုတောင်းလိုက်တာ၊ ဘုရားကြီး ဒါတော့ ဖြစ်နိုင်၊ မိုးရွာလို့တော့ မဖြစ်ဘူးနော်။ ဒါပေမဲ့ တကယ် ကျွန်တော်တို့ရဲ့ဘဝအဆိုးတွေကို လွင့်စေတဲ့ဘုရားဟာ ဘုရား။